ສະບາຍດີ ວັນນີ້ກໍຈະມາສອນ ເອີ້ນຫຍັງວະ ພິມບັດເຊີນ ແລ້ວພິມໃສ່ຊື່ໃສ່ໜ້າຊອງ ແລ້ວພິມອອກມາ ແຕ່ວ່າເຮົາບໍ່ໄດ້ພິມໃຫ້ຊອງດຽວ ເຮົາບໍ່ໄດ້ພິມເທື່ອລະຊອງ ເທື່ອລະຊອງ ຄືພິມ ຂັ້ນຕອນແລກກໍຄືເຂົ້າໄປທີ່ ເຂົ້າໄປທີ່ຂໍ້ມູນເຮົາເວີດ ທີ່ວ່າສ້າງໄວ້ ກຳນົດໜ້າເວີດ ຈາກນັ້ນເຮົາກໍເລືອກໄຟລ໌ທີ່ເຮົາຕ້ອງການຈະນຳມາລວມນະຄະ ຖ້າເກີດໄດ້ຫຼາຍໄຟລ໌ ເຮົາກໍຄລິກທີ່ໄຟລ໌ແລກທີ່ຕ້ອງການ ກົດຊິບຄ້າງໄວ້ ແລ້ວກໍຄລິກທີ່ໄຟລ໌ສຸດທ້າຍ ຄລິກປຸ່ມໂອເພັນ. ຫຼັງຈາກເຮົາເຂົ້າມາແລ້ວ ໄຟລ໌ທີ່ເຮົາເລືອກກໍຈະ ທີ່ວ່າຍັງ ຄືເຮົາສ້າງໄວ້ໄດ້ ກໍລະນີເລືອກໄຟລ໌ມາເກີນ ເຮົາສາມາດລົບຖິ້ມໄດ້ ໂດຍຄລິກທີ່ໄຟລ໌ທີ່ຕ້ອງການລົບ ແລ້ວກົດປຸ່ມດີລີດນະຄະ. ເຂົ້າມາເວີດແລ້ວ ເຮົາເຂົ້າມາທີ່ນິວ. ອີກວິທີໜຶ່ງກໍຄືການເພີ່ມໄຟລ໌ເປັນໂຟນເດີ ໂດຍຄລິກປຸ່ມແອັດພີດີເອັຟໄຟລ໌ເປັນໂຟນເດີ ແລ້ວເລືອກແຫຼ່ງເກັບໄຟລ໌ທີ່ເຮົາເກັບພີດີເອັຟໄວ້ ແລະ ຄລິກປຸ່ມໂອເຄ. ໂປຣແກຣມກໍຈະນຳເຂົ້າໄຟລ໌ພີດີເອັຟທັງໝົດຂອງໂຟນເດີນັ້ນເຂົ້າມາ. ຖ້າເປັນວິທີນີ້ ເມື່ອໄຟລ໌ພີດີເອັຟເຂົ້າມາທັງໝົດ ອາດຈະມີສ່ວນທີ່ເຮົາບໍ່ຕ້ອງການ ເຮົາກໍຄລິກ ແລ້ວກໍກົດປຸ່ມ ການເພີ່ມທັງໂຟນເດີ ໄຟລ໌ອາດຈະໄມ່ຮຽງຕາມທີ່ເຮົາຕ້ອງການນະຄະ. ເຮົາກໍສາມາດເລື່ອນຂຶ້ນ ຫຼື ເລື່ອນລົງເພື່ອຄວາມຖືກຕ້ອງ ເຊັ່ນ ເອົາໄຟລ໌ 11 ໃຊ້ເນື້ອຫາໄວ້ສຸດທ້າຍນະຄະ ກໍຄລິກທີ່ໄຟລ໌ທີ່ຕ້ອງການເລື່ອນ ແລ້ວຄລິກປຸ່ມເລື່ອນລົງ. ຖ້າຕ້ອງການເລື່ອນຂຶ້ນກໍຄລິກປຸ່ມອັບນະຄະ ເລື່ອນລົງກໍເໝືອນກັນ. ເມື່ອເຮົາດູຄວາມຖືກຕ້ອງຂອງການນຳເຂົ້າໄຟລ໌ທີ່ເໝາະສົມແລ້ວ ຫຼື ຄົບຖ້ວນແລ້ວ ກໍຄລິກປຸ່ມເຊບ ແລ້ວກໍຕັ້ງຊື່ໄຟລ໌ໃໝ່ ແລ້ວຄລິກປຸ່ມເຊບ. ສັກຄູ່ກໍຈະປາກົດເປັນໄຟລ໌ໃໝ່ທີ່ເກີດຈາກການລວມຫຼາຍໄຟລ໌ ສັງເກດທີ່ຊື່ໄຟລ໌ ແລະ ໄຟລ໌ ສັງເກດທີ່ເລກໜ້າກໍຈະມີຈຳນວນ 11 ໜ້າ ກໍສາມາດເລື່ອນລຳດັບດູເພື່ອຕວດສອບຄວາມຖືກຕ້ອງຂອງເອກະສານໃຫ້ຄົບຖ້ວນໄດ້. ເມື່ອຕວດສອບຄວາມຖືກຕ້ອງຮຽບຮ້ອຍແລ້ວ ກໍກັບມາທີ່ໂປຣແກຣມອີກຄັ້ງ ແລ້ວຄລິກປຸ່ມໂຄລສເພື່ອປິດຟັງຊັນຄ່ະ. ຟັງຊັນຖັດມາທີ່ຈະແນະນຳກໍຄືຟັງຊັນທີສອງ ສະປລິດອອລໂຟນເດີເພຈ ເພີ່ມຂະໜາດໄປປະມານ ຫຼື ຈະເປັນການແຍກໄຟລ໌ ການຮຽງລຳດັບໜ້າກະດາດ ລວມທັງການລົບໜ້າທີ່ໄມ່ຕ້ອງການອອກໄດ້. ໂດຍຄຸນສົມບັດແລກຂອງຟັງຊັນສະປລິດອອລໂຟນເດີເພຈ ກໍຄືການແຍກໄຟລ໌ ຄລິກຟັງຊັນທີສອງ ສະປລິດອອລໂຟນເດີເພຈ ຂຶ້ນມາເລີຍຄ່ະ. ຈາກນັ້ນເຮົາກໍເລືອກແຫຼ່ງເກັບໄຟລ໌ພີດີເອັຟຂອງເຮົາ ເມື່ອເຈີໄຟລ໌ທີ່ຕ້ອງການຈະ ບັດເຊີນແລ້ວ ແອັບລົງ ແອັບລົງມາເອົາຂະໜາດສ່ຳ 20 20 ຫຼັງຈາກເຂົ້າ 20 ແລ້ວມາທີ່ໄມລິງ ເຂົ້າມາທີ່ໄມລິງ ຢ່າລືມໄປເຮົາຕ້ອງມີຂໍ້ມູນ ຄືເຮົາຕ້ອງມີລາຍຊື່ໃນເອັກເຊວ ເຂົ້າມາທີ່ລິງເອັກເຊວ ນີ້ ເອັກເຊວ ນີ້ຂ້າພະເຈົ້າໄດ້ຈັດມາເປັນລາຍຊື່ ຈະເປັນສາມຊ່ອງ ຈັດເຂົ້າມາເປັນສາມຊ່ອງ ແລ້ວວ່າຊ່ອງທີໜຶ່ງຈະໃຫ້ເປັນຊື່ທ່ານແມ່ນບໍ່? ອັນນີ້ຊ່ອງທີໜຶ່ງຊື່ທ່ານ ທີສອງຊື່ ທີສາມຄອບຄົວ ຄືທີໜຶ່ງຈະໃຫ້ເປັນທາງການເບິດ ເວລາເຮົາພິມອອກໄປ ຊື່ມັນຈະບໍ່ອຽງຊ້າຍອຽງຂວາ ຈະຢູ່ຕົງກາງຕະຫຼອດ. ທີສອງ ຫຼັງຈາກໄດ້ແລ້ວ ເປີດອອກໄປ ເຂົ້າມາທີ່ ສ່ວນໃຫຍ່ເຂົ້າທີ່ໄມລິງ ໄມລິງ ເຂົ້າມາທີ່ ນີ້ໄດ້ບໍ່ ສະແລັດ ເຂົ້າມາທີ່ ແລ້ວມາທີ່ຢູເຊີແອັດ ເອັດດິງ ເອັດດິງ ເອັດດິງເລສ ບໍ່ຕ້ອງຄິດປານໃດ ເຂົ້າມາທີ່ເອັກເຊວ ໄປຫາຂໍ້ມູນລາຍຊື່ ພິມຢູ່ໃນເອັກເຊວແລ້ວ ມາທີ່ເດມັນແລ້ວ ລາຍຊື່ ບັດເຊີ ກົດໂອເພັນເຂົ້າໄປ ໂອເຄ ລຽງເອົາໄດ້ແລ້ວ ບາດນີ້ເຮົາມາອິນເສີດ ເມເຈີ ຄລິກ ທີໜຶ່ງ ເຮົາອິນເສີດເອົາທ່ານເຂົ້າໄປ ທີສອງ ເອົາຊື່ ທີສາມ ເອົາຄວາມເປັນຄູ່ຮັກ ຫຼືວ່າຄອບຄົວ ແລ້ວເຮົາມາພຣີວິວເບິ່ງ ພຣີວິວ ສັງເກດວ່າຊື່ມັນ ທ່ານກັບຊື່ມັນບໍ່ຍາວວ່າ ເຮົາກໍຍາວວ່າ ແລະ ຄອບຄົວ ແລ້ວກົດເຊບ ກົດເຊບແລ້ວພຣີວິວ ມັນເກີນ ໃນຂະນະນີ້ມັນເກີນ ສ່ວນແດງເຮົາກໍຕ້ອງຈະເອົາລົງເປັນ 18 ປັບຕົວອັກສອນລົງເປັນ 18 ເນາະ. ໂອເຄ ໄດ້ແລ້ວ. ຫຼັງຈາກນີ້ມັນຈະໄດ້ລວມທັງໝົດມີ 68 ໜ້າ 68. ບາດນີ້ເຮົາເລືອກເອົາເບິດເລີຍ. ຖ້າວ່າເອົາພຽງໜຶ່ງ ມັນຈະອອກແຕ່ໜ້າດຽວ ເຮົາເລືອກເອົາເບິດເລີຍ ກົດມາເລືອກເບິດ. ຫຼັງຈາກເລືອກເບິດແລ້ວ ບາດນີ້ ຖ້າເຮົາຊິກົດ Ctrl P ກົດປິ່ນເລີຍ ມັນກໍໄດ້ແຕ່ພຽງໜ້າດຽວ ເພາະວ່າມັນບໍ່ໃຫ້ປິ່ນ. ເຮັດໃດຊິປິ່ນລະ ເຮົາກໍ ໂອເຄ ເຂົ້າມາທີ່ Print Document ຕົວ All ນີ້ໃຫ້ເລືອກ ຕົວທີໜຶ່ງແມ່ນໃຫ້ເລືອກເອົາທັງໝົດເລີຍ. ເຮົາບໍ່ໄດ້ກຳນົດໜ້າ ບໍ່ໄດ້ກຳນົດໜ້າໜຶ່ງ ໜ້າສອງ. ຕົວທີສອງນີ້ແມ່ນໃຫ້ເລືອກ ເຮົາຊິປິ່ນຈັກໜ້າ ຈັກໜ້າພ້ອມ. ຕົວທີສາມ ເຮົາຊິປິ່ນໜ້າໃດຫາໜ້າໃດ. ສົມມຸດວ່າເຮົາຊິປິ່ນພຽງລາຍຊື່ທີ 10 ຫາລາຍຊື່ທີ 20 ເຮົາກົດ 10 ຊ່ອງທີໜຶ່ງຊິກົດໃສ່ 10 ທີສອງກົດໃສ່ 20 ກໍປິ່ນອອກມາເລີຍ. ກໍໝົດສ່ຳນີ້ເນາະ ໃນການສອນການປິ່ນ. ເຮົາຕ້ອງມີໜຶ່ງໄຟລ໌ເອກະສານທີ່ວ່າເປັນ Excel ຈົດລາຍຊື່ໃສ່ Excel. ທີສອງຄືເປັນ Word. ຫຼັງຈາກນັ້ນປິ່ນອອກມາ ເຮົາຈະປິ່ນເອົາທັງໝົດເລີຍ. ໃນນີ້ມັນມີ 68 ລາຍການ 68 ຊື່ ປິ່ນເລີຍ ປິ່ນເອົາທັງໝົດເລີຍ ບໍ່ຍາກເນາະ. ຂໍຂອບໃຈ.